ကဲဒီနေ့ကတော့ရှယ်ဆာရဲ့ကြက်သားချစ်တရတာပူပူဆက်ဆက်ခေါင်းဆွဲလေးကိုအပေါ်ကနေမော်ဆယ်လာချစ်လေးတင်ပြီးတော့ဝတ်သားပေါင်းလေးနဲ့ကြက်ဥပင်းငယ်များရဲ့ဆယ်လေးနဲ့လည်းဖွဲ့ရလေးလုပ်ကြည့်မယ်ရှင်ပင်ရကြတော့ဒါ cheese မစားရတဲ့သူဆိုနည်းနည်းလေးစမ်းကြွေးကြည့်ရပါတော့เนาะအားလုံးမင်္ဂလာပါမင်းဒီလေးပေါ့နော်ဒီမက်ခရိုနာရောက်လာဆိုတော့ပင်တော့ဆုံးဆက်ပြီးတော့မြိုင်ကိုသူကခောက်ဆဲလေးတွေလည်းပြပအောင်မှားရမယ်အဲဒီမက်ခရိုနာဝင်ပြီးတော့ခောက်ဆဲလေးလည်းဝင်မယ်ပြီးတော့မြိုင်လိုချင်တာလေးလည်းရှိရလည်းဝင်မယ်ပေါ့နော်ဒီထားလိုက်ပါဦးမယ်ဆိုတော့ဒါလည်းမဆုံးတော့เนาะ promotion ချထားတယ်2000ရပါတယ်ပုံမှန်ဆိုလို့ရှိရင်သူ့ရဲ့ခေါက်ဆွဲက3000ကျပ်ပေါ့เนาะလူများတော့ကျတော့များဝေးရတာပေါ့เนาะအိမ်ုံလဲပြင်ရပြီးမိုးရလည်းရွာနေရဆိုတော့ကျုပ်ပင်းကပြိုင်စိန်လို့ဖို့အတွက်အရင်ဆုံးပြင်ဆင်လိုက်ဦးမယ်เนาะကျုပ်ပင်းကပြိုင်စိန်လို့ဖို့အတွက်ရေပွက်ပွက်စုတဲ့ကိုစားနဲ့ရှာလကာလေးထည့်ပြီးတော့ကျုပ်ကို5မိနစ်တိတိပြုတ်ပေးမှာပေါ့เนาะ5မိနစ်ပြည့်ပြီဆိုလို့ရှိရင်ကြက်ဥလေးတွေဆဲပြီးတော့ရေခဲလေးတွေစိန်ထားပေးတာပေါ့ခွာထားတဲ့ကြက်ဥလေးတွေကိုဖမ်မလင်းထဲကိုထည့်ပေးသွားလို့ရှိရင်ပန်းကမြိုင်အကြီးပန်းကမြိုင်အတောက်ထဲမယ်ပြီးသွားရင်တော့ရေလေးအနှဲငယ်ရောပြီးတော့သူ့တမသွားအောင်မွေးလိုက်မယ်။ရာသနေနေရကြတော့မြိုင်ကတခြားထဲမယ်ပြီးသွားရင်တော့ပပလေးလေးထားတဲ့စက်သွုံပြူးမြူတိမဲ့အနေအောင်နဲ့ဒီနှမ်းလေးနဲ့ကိုထည့်ပြီးတော့တမအောင်မွေးပြီးသွားရင်ဆိုလို့ရှိရင်ဒါရေခဲတိုင်းမှာတရက်လောက်ထိုင်စားလို့ရပြီပေါ့နော်။ဖတ်သားကြတော့လေဒီအပေါ်မှာကမွေးတွေရှိတာဆိုတော့မြိုင်ကဒီကလေးဝယ်ထားတယ်။ဒီကန်လေးနဲ့ပေါ့နော်ကတ်စပူးလေးနဲ့ဝယ်ထားရှိတယ်။အဲ့ဒါလေးနဲ့အမွေးတွေကိုထုတ်ပါမယ်။เนี่ยลาเออใครใครจะรู้เว้ยนะมาตาปามุตรก็จ้ะรอตะจาติชโบกောက်นะเนปွ่นเนี่ยกระวยย่อเลยแท้เลยอยาตาเนเนี่ยจ้ะรอคยูสีเยပင်ငယ်မြိုင်အနောက်ရဲ့ပင်ငယ်မြိုင်အကြီးနဲ့စားလိုက်ချင်တာပေါ့နော်အဲဒီနေ့ရှယ်ဆာရဲ့ကြက်သားပူပူဆက်ဆက် cheese ရတာလေးကိုဒီနေ့လုပ်မှာပေါ့နော်အဲဒီတော့ခေါက်ဆက်အရင်ဆုံးဖောက်လိုက်ဦးမယ်သွားလေ cheese ရတာရှိပြီမဲ့နည်းနည်းလေးပဲပါတာ cheese ကလေအဲဒါလည်းကဒီနေ့ mozzarella cheese ကိုအပေါ်ကနေ topping လေးတင်ပြသလို့ရှိရင်ခုနကမြိုင်ဝတ်သားကိုဂန်နဲ့ဟိုမီးပေးလို့လေအပေါ်ကနေမီးလိုက်တာပေါ့နော်အဲဒီလုပ်ချင်လို့ဒီနေ့တက်ဝယ်ထားခေါက်ဆက်ရတာဆိုလို့ရှိရင်လည်းဒါကตัวจုံเยอาลูกัสซีดันเนี่ยลงทาซะแล้วนี่ซ่าเลยๆลุลุเนี่ยๆเลยป่ะเนาะอนิดสมมุติเองแล้วตัวฮิวเรซีเนี่ยไปเนี่ยลงทาป่ะเนาะทีเนี้ยดูเมียก็เมียลงไปแล้วเนาะปะตาเราย้ายป่ะเนาะเออมาโดเปียวไปจันแล้วเยอจ้าเมียมองเงินเล็กแท้ไปหิงงาเล็กลงไปนะเนาะแล้วก็ตาซื้อทายพี่ตาสรแล้วไม่เสร็จหรอกเนาะကဲကောင်မြဲမိုးရွာတော့ဒီနေ့မလုပ်တော့ဘူးလို့တွေးလိုက်တာပေါ့နော်ဒါပေမဲ့အမားတွေကလည်းတပတ်မှတရက်လောက်ပဲပြန်လာတာဆိုတော့တော့သူတို့ရောက်တော့လည်းလုပ်လိုက်ပါမယ်လေဆိုပြီးတော့ခေါက်ခေါက်ခေါက်ဒီစင်ကျွန်တော်ဝတ်သားလူတွေနဲ့မတည့်ဘူးမှန်လားတည့်ရပါဘူးတရားတည့်ရကဲဒါကမော်ဇာလာ cheese ပေါ့နော်မြန်တို့ pizza ရဲမှာထည့်တဲ့မြင့်မြင့် cheese ပေါ့ဒါကိုနှစ်ထုပ်ဝယ်လာတယ်တစ်ထုပ်ကို8000ကျော်ပေးရတယ်အဲ့ဒါကိုမြန်ရဲ့ခေါက်ဆဲပေါ့တင်မှာပေါ့နော်အဲ့ဒါမတင်ခင်တော့သူ့ကိုမြင့်လေးလောက်ထားလိုက်ပါကျုပ်ပဲငံ့ပြိုင်စင်အားကြောက်လေတကယ်လို့ကိုယ့်ရဲ့အနှစ်ကလေးကလေပျော့ပျော့ကြီးဖြစ်နေပါနဲ့မမလေးနေရှင်တယ်ဆိုလို့ရှင်9မိနစ်6မိနစ်လောက်ထိကိုပြုတ်ပြီပေါ့နော်။အဲကြတော့ဒါ9မိနစ်ထဲပြုတ်တဲ့အတွက်ကြောင့်မို့လို့အတွင်းထဲကအနှစ်လေးကတော့နည်းနည်းပျော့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 လေးဖြစ်နေတာပေါ့။
าซวยจะปุ๊บมาข้าวซวยจะเน้นเลี้ยงจะจะเลี้ยงตัวยาละตู้นี่ทำอะไรชีสกับปาริดาแล้วข้าวซวยอะไรจุ๊บมาละแม่มาจ้าอย่างนั้นสิแม่เหรอหุ้ยเด็กคนนี้ที่พูดอะไรไม่รู้เลยแกหมอเซราชีสที่ไม่เผ็ดกูสั่งกินเพื่ออะไรสวีเนียดิว้าวแกจะมาบ้านอ่ะหมอเซราชีสที่เนี่ยจะได้ยาดับปูสัสเซดาชีสนูเรียลินเองกูเนี่ยชีสยาดับปูปอลล์นั่งรอดากะหมอเซราชีสที่ปอนี่ถ่ายได้บ้านอ่ะไปยาชีสไม่ทราบกูเนี่ยมีจิบอะไรเนี่ยเลสซ่าจิไปย่าจ้าเราจ้าชีสมาใส่ตัวฉันในเลสเซนจุ้ยจี้อ่ะป่ะเนาะฮะจีบ้าไม่ใช่หรอชีสก็เลยหูหูไม่เกี่ยวชีสใช่ป่ะกูเบลล่าชีสไม่ไปยังไม่กันยังได้ที่เช่าเราได้ที่อ่ะรู้ไหมจ๊ะไม่ได้ยังรู้ที่สุดเลยที่นี่แหละที่อันนี้我一个吧ดูเรียนยังไงบ้างดูเรียนยังไงล่ะเรียนยังไงมีชีสมั้ยใจหรอผมไม่งั้นดูที่เช่าไม่ยอมเนี่ยมาหรอกโอเคถ้าเขาวัดตาไม่เอาก้าอุตส่าห์เรียนแล้วไปเลยก็อ๋อต้องเสียมาฮัลโหลอะไรกันเราต้องมาใส่ดีกว่าเออเนี่ยใช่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 แบบนี้ก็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 มาได้มั้ยเนี่ยเค้ากลับมาตอนนี้เนี่ยเฮ้ยชี้ตัวเลยล่ะชี้ตัวเนี่ยล่ะชี้ตัวรอไม่ได้ชี้ตัวรอไม่ได้ได้เลยนี่แค่ยอมมาๆทุกข์ก็สดาเดียวเลยมนุษย์เนี่ยเลยแหละชี้ซิยาตาเลยป่ะนะนี่หมายอ่ะบอกคือถ้าชี้ซิแล้วก็ตลอดเลยไม่ได้ป่ะเนาะเจ้าเงินได้ใส่ซูเปอร์ชาร์จตลอดเลยกลางเลยพอตาเรียกแล้วนู้อีกตลอดเลยไม่ได้ป่ะเนาะนี่แล้วก็แม่ต้องมีลงอะไรตลอดเลยกลางมาป่ะเนาะเจ้าเงินได้จังเลยอีจริงเงินได้เนี่ยเจ้าต้องเรียนในไก่สักพอตาเรียกไม่ได้ตาดำตาดำเลยเฮ้ยกาจิปะชีสยาดาเอาละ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 ไม่ใช่ไปซานะมาได้ซานะนี่ต้องมาลาดาเอ๊ยเดี๋ยวก็แบบนี้มาบ้านมาดิชิดิค่ะอันนี้ยาวๆอยู่อ่ะแกคุซโลชิเนาะซาลุตองลงอ่ะแล้วปี้ตัวบีมาจิข้าวซวยอ่ะบลาวก็มากองซาจิถ้าได้จิแล้วป่ะเนาะแกทีนี้ถ้าก็ตอกไปสิเนี่ยนาบัดที่มาဆိုလို့ရှိရင်လည်းဘယ်လိုဟင်းလေးတွေချက်စားပြမလဲဆိုတာကိုဆက်လက်ဆန်းပြပေးကြပါဦးရှင်။နောက်ရဲ့ဗီဒီယိုလေးကိုအဆုံးထိကြည့်ပေးကြတဲ့သူတွေအားလုံးကိုလည်းကျေးဇူးအများကြီးတင်ရှိပါတယ်ရှင်။